འི་བོ་ཨོལ་ཨིན་ཌི་ཡ་རེ་ཌིའོ་གླེ་ཨིན། ཀ་ས་ཏ་དབྱངས་ཅན་སྒྲོལ་མ་ན་གནས་ཚུལ་སན་ན་མཛད། གློག་ཤུགས་ལས་ཁུངས་ཏང་ཀ་རི་ཌེ་པ་ལ་གློག་ཤུགས་ཉོ་ཅེས་སི་ཀ་ཆེད་དོན་ཅིག་མཛད་དེ་ནོག། ཆེད་དོན་ནི་ནང་ང་ཆུའི་གློག་གི་འཆར་གཞི་བདུན་དང་གློག་འོད་དི་རིན་ནི་ཀ་ཆག་སག་མཛད་དེ་ནོག། ཁྲིམས་སི་གནས་ལུགས་བརྟན་པོ་བོར་ཅེས་དང་མེ་ལོང་ཐང་ཀ་མི་འོས་པའི་ས་ཀྱད་བདག་བཟུང་འགག་ཅེས་སི་ཕི་ཡ་གླེ་རྫོང་དཔོན་གཞོན་པས་ཁྲིམས་གྲངས་244་ལག་ལེན་ན་ཁྱོང་ཅེས་ལ་བཀའ་སྤེལ་ཏེ་ནོག། ཡང་ལ་དྭགས་སི་ནང་ང་ཀོ་བིཌ་19་ནི་སྨན་ཐུན་བཏང་ཅེས་སི་ཁག་གཉིས་པ་ཁ་ལ་ཙི་ནང་ང་དེ་རིང་ཧྲུལ་ཏེ་ནོག། གསན་མཁན་ལྷན་རྒྱས། ལ་དྭགས་སི་ནང་ང་ཀོ་བིཌ་19་ནི་ནད་དེ་མི་ནད་ཟུག་ཀུན་འཇོག་དོ་མེད་ཀ་ཁྱོང་ཅེས་ལ་གཞུང་ཚིར་ཁམས་བདེ་ལས་ཁུངས་སི་ཌོག་ཊར་ནར་སིས་ཁམས་བདེ་ལས་བྱེད་པ་དང་ཁམས་བདེ་གཞུང་ཚིར་རི་དཔོན་པོ་གུན་ནི་གདོང་ལེན་མཛད་ཅེས་སི་འབད་བརྩོན་མཛད་དེ་འཇིག་དང་ནོག། ང་ཏང་གུན་ཡང་ཀོ་བིཌ་19་ནི་འགོག་ཐབས་སི་ཐབས་ལ་མོ་གསུམ་ལག་ལེན་ལ་ཁྱོང་ཅེས་ལ་ཁ་ཆད་མཛད། ཁ་རས་བཏག་ག་མཛད། མི་གཅིག་དང་གཅིག་གི་བར་ལ་བར་རྒྱང་བོར་ར་མཛད། ཡང་ཕྱག་གུན་ལགས་མོ་བོར་ར་མཛད། ཀ་ས་ཏ་གནས་ཚུལ་གུན་ཞིབ་གསལ་དང་མཉམ་པོ་གསན་ན་མཛད། ལ་དྭགས་དབུས་གཞུང་མངའ་སྡེའི་གློག་ཤུགས་ལས་ཁུངས་དང་ཀར་གིལ་རི་ནིའུ་ཨེ་བལ་ཨེ་ནར་ཇི་ཌི་ཝེ་ལོབ་མེན་ཊ་ཨོ་ཐོ་རི་ཊི་བར་ལ་གློག་ཤུགས་ཉོ་ཅེས་སི་ཕི་ཡ་ཆེད་དོན་ཅིག་སོང་སྟེ་ནོག། ཆེད་དོན་པོ་དབུས་གཞུང་མངའ་སྡེའི་གློག་ཤུགས་ལས་ཁུངས་སི་དྲུང་ཡིག་ར་བིན་དར་ཀུ་མར་བཞུགས་ཏེ་ཡོད་དུས་ཀ་རེ་ཌའི་ངེས་སྟོན་པ་ཀ་ཆོ་ཨེ་མད་ཁཱན་དང་གློག་ཤུགས་ལས་ཁུངས་སི་ཅིཕ་ཨིན་ཇི་ནེར་གུ་ལམ་མོ་ཧམ་མད་མིར་རི་གཉིས་ཀས་ཆེད་དོན་ནི་ཀ་ཕྱག་རྟགས་མཛད་དེ་ནོག། འི་ཆེད་དོན་པོ་ཕེབ་རུ་ཝ་རི་ཚེས་4་ཞག་ག་ཀ་རེ་ཌ་དང་ལེ་རེ་ཌ་དོན་ཚན་གུན་ནི་སྐོར་ལ་ལེཕ་ཊེ་ནེན་གོ་ཝར་ནར་རི་དབུ་བཞུགས་སི་ནང་ཚོགས་ཁང་ནས་བསྐྱར་ཞིབ་ཚོགས་པའི་ནང་ཐག་གཅོད་ལེན་མཁན་ནང་བཞིན་སོང་སྟེ་ནོག། གློག་ཤུགས་ཉོ་ཅེས་སི་ཆེད་དོན་གུན་ཆུའི་གློག་གི་འཆར་གཞི་སྔོན་ལ་མི་མང་ལ་སྟད་དེ་ཡོད་མཁན་དང་རྟིང་ནས་སྟད་ཅེས་ཅན་ནི་གུན་ནི་སྐོར་ལ་སོང་སྟེ་ནོག། ཨིན་ན་ཆེད་དོན་ནི་ནང་ང་གཞུང་ངི་ཐག་གཅོད་ལེན་མཁན་ནང་བཞིན་གློག་ཤུགས་སི་རིན་ཡུ་ནིཊ་རི་ཀ་ཀིར་མོ་2་ཆུའི་གློག་གི་འཆར་གཞི་ལག་ལེན་ན་ཁྱོང་དུས་ལེན་ཅེས་ཨིན་ནོག། ཡང་གློག་ཤུགས་སི་རིན་གུན་JERC་ཕྱོགས་ནས་ལ་དྭགས་དབུས་གཞུང་མངའ་སྡེ་ཡ་ཊེ་རིཕ་པོ་ལི་སི་གྲུབ་གྲུབ་ཚུགས་པ་ལུས་ཤེས་ཨིན་ནོག། ཡང་གློག་ཤུགས་ལས་ཁུངས་སི་གློག་འོད་དི་རིན་གུན་བཀའ་ཁྱབ་སྤེལ་མཁན་ནང་བཞིན་བཏང་ཅེས་ལ་བཀའ་སྤེལ་ཏེ་དོ་ནོག། འི་ཐུག་གསུང་བཤད་སལ་ལེན་ཅིག་གློག་ཤུགས་ལས་ཁུངས་སི་དྲུང་ཡིག་གིས་འི་ཆེད་དོན་བརྒྱུད་དེ་ཀ་རེ་ཌའི་ལས་བྱེད་པ་གུན་ནི་ཟླ་ཕོགས་སི་དཀའ་ལས་གུན་སེལ་ཅེས་སི་ནང་རོགས་ལེབ་ཅེས་མ་ཚད་ལས་བྱེད་པ་གུན་ནི་སེམས་ཤུགས་སྤར་ཅེས་དང་གློག་ཤུགས་སི་འཆར་གཞི་གུན་བརྟན་པོ་ནང་མཉམ་པོ་བཀོལ་ཅེས་སི་ནང་རོགས་ལེབ་ཅེས་སི་ནོག་མོལ་ཏེ་ནོག། མེ་ལོང་ཐང་ངི་ཉེ་འཁོར་རི་གནས་ས་གུན་ནི་ཀ་གླེ་རྫོང་དཔོན་གཞོན་པ་བསོད་ནམས་ཆོས་འབྱོར་རི་CrPC་ཁྲིམས་གྲངས་244་ལག་ལེན་ན་ཁྱོང་ཅེས་ལ་བཀའ་སྤེལ་ཏེ་ནོག། ཁོང་ངི་ལྟ་སིལ་དང་གླེ་རི་པོར་ཊི་ནང་ང་ཧའུ་སིང་ཀོ་ལོ་ནི་དང་ཉེ་འཁོར་རི་གནས་ས་གུན་ནི་མི་གུན་ནི་འཛོམས་ཏེ་གཞུང་ངི་ས་ཀྱད་དེ་ཀ་བདག་བཟུང་བཏང་ཅེས་སི་ལས་སི་སྲུལ་མཁན་ནི་སྐོར་ལ་བཤད་དེ་ཡོད་མཁན་ནང་བཞིན་ཁྲིམས་གྲངས་244་ལག་ལེན་ན་ཁྱོངས་ཏེ་ནོག། ཨིན་ན་བཀའ་ཁྱབ་བི་ནང་ང་རྫོང་དཔོན་ནི་ཡིག་ཚང་ངི་ནང་ང་དགོངས་པ་མེད་པ་མ་གཏོགས་མེ་ལོང་ཐང་ངི་ནང་སྐྱོད་ཅེས་སི་སྣང་བ་མེད་མཁན་དང་ཚང་སི་ནང་ཁུག་ག་ཡོང་མཁན་གུན་ནི་རྒྱབ་ཀ་ལ་ལས་སི་སྲུལ་ཅེས་ཡང་སྤང་ཕུད་དེ་ཡོད་དེ་ནོག། མ་ཧྲོའི་ནང་ང་རྟེན་འབྲེལ་ཅན་ནི་ས་ཞིང་བད་གད་དང་ཐོན་སྐྱེད་གུན་ལ་ཚོང་སའི་སྐབས་གུན་ནི་སྐོར་ལ་གླེ་རྫོང་ངི་སོ་ནམ་ལས་ཁུངས་སི་ཕྱོགས་ནས་སྦྱོང་བརྡར་ཞིག་དེ་རིང་གྲ་སྒྲིག་མཛད་དེ་ནོག། སྦྱོང་བརྡར་རི་ནང་སོ་ནམ་ལས་ཁུངས་སི་དཔོན་པོ་བཀྲ་ཤིས་སྒྲོལ་མ་དང་རི་སརཆ་ཨ་སིས་ཊེན་ཊ་ཛ་ཧུར་ཧུ་སེན་གཉིས་ཀས་ས་བད་པ་གུན་ལ་སྟོན་ཐོག་གཅིག་གི་ནང་ང་ས་བད་པ་གུན་ནི་ཚོགས་པ་བཅོས་ཏེ་བད་གད་བཏང་ཅེས་སི་ཀ་ཤུགས་རྒྱབ་པ་མཛད་དེ་ནོག། ཨིན་ན་ཐུག་ལ་ཁོང་གུན་ནི་སྟོན་ཐོག་གུན་བཙོང་ཅེས་ལ་ཕར་མར་པྲོ་ཌིའུ་སར་ཨོར་ག་ནའི་ཟེ་ཤན་བཙུགས་ཅེས་ལའང་ཧ་གོ་སྤེལ་ལ་མཛད་དེ་ནོག། ཨིན་ན་སྦྱོང་བརྡར་རི་ནང་ང་མན་ཛུར་ཨེ་མ་དིས་ཀམ་པོསཊ་ལུད་བཅོ་ཅེས་དང་བ་ལང་ངི་སྐྱ་དང་ཡུ་རིན་ཡང་ཀུ་རམ་དང་མཉམ་པོ་བཅོ་མཁན་ནི་ལུད་དི་ཐབས་སོ་མའི་སྐོར་ལའང་ཧ་གོ་སལ་ཏེ་ནོག། ཨིན་ན་ཚུལ་གུན་ཨོལ་ཨིན་ཌི་ཡ་རེ་ཌིའོ་གླེ་ན་སན་ཅེས་ལ་ཕུལ་ལིན་ཅིག་དང་ཨིན། མིག་ནེ་མི་མཐོང་ཅེས་སི་ཀོ་རོ་ན་བའི་རས་སི་ནད་འབུ་ཆུང་ངུན་ཞིག་གི་བཞེས་ཏེ་ང་ཏང་ངི་ལུས་དང་སེམས་གཉིས་ཀོ་ཤུགས་མེད་ཅོ་ཨིན་ནང་ནོག། གལ་ཏེ་སེམས་ཤུགས་མཐོན་པོ་བོར་ན་འི་ཚེ་ལེན་ནད་འབུའི་གདོང་ལེན་པོ་ལྷ་མོ་མཉམ་པོ་ཅོ་ཐུབ་ཨིན་ནང་ནོག། ཨིན་ནའང་འགོག་ཐབས་སི་ཕིའ་ཁ་རས་བཏགས་ཏེ་བཞུགས་ཤེས། མི་མང་གཅིག་དང་གཅིག་གི་བར་ལ་བར་རྒྱང་བོར་ཤེས་དང་ས་བོན་མཉམ་པོ་ཕྱག་བསིལ་ཡང་ཡང་མཛད་དེ་བཞུགས་ཤེས་པོ་མ་ཁག་ཅན་གྱུར་ཏེ་ཡོད་དེ་ནོག། ཡུལ་ལི་གཞན་ཁག་གུན་དང་ཙོགས་ལའང་ཁ་ལག་རྩེ་རྫོང་ཁག་གི་ནང་ང་ཀོ་བིཌ་19་ནི་ཝེག་སིན་ནི་སྨན་ཐུན་བཏང་ཅེས་སི་ཁག་གཉིས་པ་དེ་རིང་ཧྲུལ་ཏེ་ནོག། ཡང་འི་ཁག་གི་ནང་སྨན་ཐུན་མི་འདྲ་100་བཏང་ཚར་ཏེ་ཨིན་ནོག། ལ་དྭགས་སི་ནང་ང་དག་སའི་རིང་ལ་ཀོ་བིཌ་19་ནི་ཨེག་ཊིབ་ཀེས་ཡང་ན་པོ་ཟི་ཊིབ་ཀེས་བསྡོམས་72་ཡོད་མཁན་གུན་གླེ་རྫོང་ངི་ནང་ང་ནད་པ་64་དང་ཀར་གིལ་རྫོང་ངི་ནང་ནད་པ་བརྒྱད་ཡོད་དེ་ནོག། མདང་གླེ་ནང་ང་ནད་པ་གསུམ་ཀོ་བིཌ་19་ནེ་རྒྱལ་ཏེ་ཌིས་ཅརཇ་མཛད་དེ་ནོག། གླེ་ནང་ང་ཀོ་བིཌ་19་ནི་པོ་ཟི་ཊིབ་ཀེས་མདང་སུ་ཞིག་ག་ངོ་རྟགས་མ་ཆ་ནོག། ཨིན་ནའང་ཀར་གིལ་ལི་ནང་ང་ནད་པ་སོ་མ་གསུམ་ངོ་རྟགས་སོང་སྟེ་ནོག། གླེ་ནང་ང་ཀོ་བིཌ་སྨན་ཁང་ངི་ནང་ནད་པ་དྲུག་ཨེཌ་མིཊ་ཡོད་དེ་ནོག། གཞན་ཡང་ནད་པ་22་ཀོ་བིཌ་ཀེར་སེན་ཊར་རི་ནང་ང་བོར་ཏེ་ཡོད་དེ་ནོག། ནད་པ་ཅིག་ཨའི་སོ་ལེ་ཤན་སོ་ན་སི་ཀ་བོར་ཏེ་ཡོད་དེ་ནོག། ཀོ་བིཌ་19་ནི་འགོག་ཐབས་ལས་སི་རིགས་ཁག་གི་ནང་ང་སྐུ་ཞོགས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ངི་ཀ་བེས་པ་978་ལ་ཀོ་བིཌ་19་ནི་སི་ཀྲི་ནིང་མཛད་དེ་ནོག། ཨིན་ན་ཙོགས་ལ་ཁལ་རྩེ་ཅེག་པོ་སི་ཀ་མི་གྲངས་52་ལ་སི་ཀྲི་ནིང་མཛད་དེ་ནོག། རི་སརཆ་སྐོ་ལར་ཕོ་རམ་མི་ཐུས་ཌེ་ཞིག་ཌོག་ཊར་དབང་ཕྱུག་ཌོག་ཊར་འཆི་མེད་དང་ཌོག་ཊར་རིན་ཆེན་གུན་ནིས་མེམ་བར་པར་ལི་མེན་ཊ་འཇམ་དབྱངས་ཚེ་རིང་རྣམ་རྒྱལ་དང་མཉམ་པོ་གླེ་ནང་ང་ཐུག་ག་མཛད་དེ་དོན་ཚན་སྣ་ཚོགས་ཤིག་སེལ་ཅེས་སི་ཕིའ་ཐེ་གཏོགས་སལ་ཅེས་ལ་ཞུ་བ་ཕུལ་ཏེ་ནོག། ཁོང་གུན་ནིས་མེམ་བར་པར་ལི་མེན་ཊ་ལ་ཡུ་ཇི་སི་ཁྲིད་སྟེགས་ནང་བཞིན་ལས་སྣེ་ཀ་ལེན་ཅེས་དང་ཕོགས་སལ་ཅེས། ལ་དྭགས་སི་ཀ་ལས་སྣེ་ཀ་ལེན་དུས་ལ་དྭགས་པ་གུན་ལ་ནང་ང་སྐྱར་ཏེ་སལ་ཅེས། ཡུ་ནི་ཝར་སི་ཊི་ཨོཕ་ལ་དྭགས་སི་གླེ་དང་ཀར་གིལ་ལི་ཀེམ་པས་གུན་ནི་ནང་ང་ཀོར་ཀོར་སེས་སལ་ཅེས། ཡང་གཞན་ཡང་སློབ་སྦྱོང་བུ་དིསྚ་སི་ཊ་ཌིས། ཨིན་ཊར་ནེ་ཤ་ནལ་རི་ལེ་ཤན། ཕོ་རེན་ལེང་གུའེཇ། མོ་ལི་ཀུ་ལར་བའི་ཡོ་ལོ་ཇི་དང་ཨེག་རི་ཀལ་ཅར་ཨི་ཀོ་ནོ་མི་གུན་འགོ་འཛུགས་ཅོ་ཅེས་ལ་ཞུ་བ་ཕུལ་ཏེ་ནོག། གླེ་རྫོང་ངི་ལ་པེ་ཡིག་ཚང་ངི་ཕྱོགས་ནེ་ཕེབ་རུ་ཝ་རི་ཚེས་10 11་དང་12་གུན་ནི་ཞག་ག་ཀྲང་ཙེ་ཆུ་ཤུལ་ཚ་ག་ཨལ་ནེ་དང་ཅུ་མུར་གམ་ཡུལ་གུན་ནི་ནང་ང་ལྷ་པ་གུན་ལ་ཧ་གོ་སྤེལ་ཅེས་སི་སྒྲིག་རིམ་ཅིག་གྲ་སྒྲིག་མཛད་ཅེས་ཨིན་ནོག། ཨིན་ན་དུས་ལ་ལྷ་པ་གུན་ནི་རེ་ཇིས་ཊེ་ཤན་ཡང་སྐྱར་ཐོའི་ནང་ང་བཅུག་ཅེས་ཨིན་ནོག། ཡང་དངུལ་རོགས་སི་ཕིའ་ཕོམ་གུན་ལེན་ཅེས་ཨིན་ནོག། བྷ་ར་ཏི་ཡ་ཇན་ཏ་པར་ཊི་བོད་མིའི་ཡན་ལག་གི་རྒྱལ་ཁག་གི་ལས་ཚན་པ་གུན་ཁྲི་པ་རིན་ཆེན་ལྷ་མོ། དྲུང་ཡིག་ཨེཌ་ཝོ་ཀེཊ་བསོད་ནམས་དབྱངས་སྒྲོལ་དང་མི་ཌི་ཡ་སེག་རེ་ཊ་རི་ཚེ་རིང་དབང་མོ་གུན་ནི་ལེཕ་ཊི་ནེནཊ་གོ་ཝར་ནར་ཨར་ཀེ་མ་ཐུར་དང་མཉམ་པོ་ཐུག་ག་མཛད་དེ་བུ་མོ་གུན་ནི་དཀའ་ལས་སེལ་ཅེས་ལ་འདོད་དོན་རིགས་བོར་ར་མཛད་དེ་ནོག། ཨི་དུས་འགོ་སྐྱོང་གུན་ནི་སེམས་སི་ཐོག་ནེ་དཀའ་ལས་ཡོད་མཁན་བུ་མོ་གུན་ལ་གཞིས་ཆགས་ཅོ་ཅེས་སི་སོ་ནས་ཕེ་ཅེས། མ་ལོན་མཁན་ཅབས་སྐྱེས་མཁན་ནི་ཕྲུ་གུ་གུན་ལ་སྟབས་ཡ་རི་སོ་ནས་ཕེ་ཅེས་དང་ནང་ཁང་པའི་ནང་རྡུང་རྒྱབ་བཏང་མཁན་བུ་མོ་གུན་ནི་ཕིའ་ལ་དྭགས་སི་རྫོང་གཉིས་ཀའི་ནང་འདུག་ཅེས་སི་གྲ་སྒྲིག་ཅོ་ཅེས་གུན་བོར་ར་མཛད་དེ་ནོག། ཨི་དུས་ལེཕ་ཊི་ནེནཊ་གོ་ཝར་ནར་རི་བུ་མོ་གུན་ནི་དཀའ་ལས་གུན་མདུན་ལ་ཕིངས་ཏེ་ཕིང་ཅེས་པོ་བསྟོད་ད་མཛད་དེ་ནོག། ཡང་ཨི་ཐོག་ག་ལས་ཚིག་ཧྲུལ་ཅེས་སི་བློ་སྐྱེད་སལ་ཏེ་ནོག། ནུབ་རའི་ནང་ང་སྤྱི་ཚོགས་ཕན་བདེའི་ཕིའ་ཕྱག་ལས་མཛད་མཁན་བསོད་ནམས་སྟོབས་ལྡན་ནི་ལེཕ་ཊི་ནེནཊ་གོ་ཝར་ནར་ཨར་ཀེ་མ་ཐུར་ལ་ཕྱག་བྲིས་ཤིག་བྲིས་མཛད་དེ་དཀའ་ལས་དོན་ཚན་སྣ་ཚོགས་ཤིག་སེལ་ཅེས་ལ་ཞུ་བ་ཕུལ་ཏེ་ནོག། ཁོང་ངིས་ཨའི་ཌབ་ལིའུ་ཨེམ་པི་སྒྲིག་རིམ་མི་ནང་ང་ལྷག་ལུས་ཕན་ལོད་ཅེས་ཡང་ཨི་འཆར་གཞི་བོ་རྟིང་མ་ལོ་ལྔའི་ཕིའ་སྐྱེད་ཅེས། རྒྱ་གར་རི་འཛིན་གྲྭ་བརྒྱད་པའི་སློབ་གྲྭའི་ཚད་སྤར་ཏེ་འཛིན་གྲྭ་10་པའི་སློབ་གྲྭ་ཅོ་ཅེས། གློག་ཤུགས་ལས་ཁུངས་ངི་ལ་དྭགས་སི་ལས་བྱེད་པ་གུན་ཇམ་མུ་ཁ་ཆུལ་ནེ་སྤོས་ཏེ་ལ་དྭགས་ལ་ཁྱོང་ཅེས་སི་ཞུ་བ་ཕུལ་ཏེ་ནོག། ཀ་ས་ཏ་གནམ་ལི་ལས་ཁུངས་ངི་ཕྱོགས་ནེ་གནམ་ལི་སྐོར་ལ་སྤེལ་མཁན་ནི་གནས་ཚུལ་རིགས་གསན་ན་མཛད། གླེའི་ནང་ང་དྲོད་ཉུང་ཤོས་ཌིག་རི་སེལ་ཤིས་མེ་ནས་9་དང་བཅུ་ཟུར་6། ཀར་གིལ་ལི་ནང་ང་དྲོད་ཉུང་ཤོས་ཌིག་རི་སེལ་ཤིས་མེ་ནས་12་དང་བཅུ་ཟུར་2། གིལ་གིད་ལི་ནང་ང་དྲོད་ཉུང་ཤོས་ཌིག་རི་སེལ་ཤིས་མེ་ནས་3། སྐར་རྡོའི་ནང་ང་ཌིག་རི་སེལ་ཤིས་མེ་ནས་6་དང་བཅུ་ཟུར་4་དེ་རིང་སྔ་ཐོག་རི་ཀོཌ་ཅོས་ཏེ་ནོག། ཨིན་ན་ཙོགས་ལ་གནམ་ལི་ལས་ཁུངས་ངི་ཚོད་མཛད་མཁན་ནང་བཞིན་ཐོ་རེ་གླེ་ཀར་གིལ་གིལ་གིད་དང་སྐར་རྡོ་གུན་ནི་ནང་ང་གནམ་ལ་ཙོགས་ཤིག་ལུས་ཏེ་གནམ་ཁར་ཁོར་ལུས་ཤེས་སི་ཚོད་སལ་ཏེ་ནོག། རྟིང་མཇུག་པའི་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག་གསན་ན་མཛད། གློག་ཤུགས་ལས་ཁུངས་དང་ཀ་རེ་ཌའི་བར་ལ་གློག་ཤུགས་ཉོ་ཅེས་སི་ཀ་ཆ་དོན་ཅིག་མཛད་དེ་ནོག། ཆ་དོན་ནི་ནང་ང་ཆུའི་གློག་གི་འཆར་གཞི་བདུན་དང་གློག་འོད་དི་རིན་ནི་ཀ་ཕྱག་རྟགས་མཛད་དེ་ནོག། ཁྲིམས་སི་གནས་ལུགས་བརྟན་པོ་བོར་ཅེས་དང་མེ་ལོང་ཐང་ངི་ཀ་མི་འོས་པའི་ས་ཆ་བདག་བཟུང་གུན་དགག་ཅེས་སི་ཕིའ་གླེ་རྫོང་དཔོན་གཞོན་པས་ཁྲིམས་གྲངས་144་ལག་ལེན་ནེ་ཁྱོང་ཅེས་ལ་བཀའ་སྤེལ་ཏེ་ནོག། ཡང་ལ་དྭགས་སི་ནང་ཀོ་བིཌ་19་ནི་སྨན་ཐུན་བཏང་ཅེས་སི་ཁག་གཉིས་པ་དེ་རིང་ཁ་ལ་ཙེ་ནང་ཧྲུལ་ཏེ་ནོག། ཨིན་ན་དང་མཉམ་པོ་ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་ད་གནས་ཚུལ་ཐོན། ཀ་ས་ཏ་འབྲེལ་ཆ་གསན་ན་མཛད།